तार कहबार नथिला इंग्लिश से कहबा ही डिडंट वांट टू स्पीक ही डिडंट वांट टू स्पीक तार कहबार नथिला। तार कौन गला व्हाट हैपेंड टू हिम व्हाट हैपेंड टू हिम तार कौन गला व्हाट हैपेंड टू हिम। से मते कहूथिले ही वाज टॉकिंग टू मी ही वाज टॉकिंग टू मी से मते कहूथिले ही वाज टॉकिंग टू मी। मोर किछि हेबनी नथिंग विल हैपन टू मी नथिंग विल हैपन टू मी मोर किछि हेबनी। मोर आउ कहबार नहीं आई हैव नो मोर टू से आई हैव नो मोर टू से मोर आउ कहबार नहीं। से माने राजी नाहांती दे डोंट एग्री से माने राजी नाहांती। से किछि कहलानी ही सेड नथिंग से किछि कहलानी ही सेड नथिंग। मु कौन पाई जीवी व्हाट विल आई गो फॉर मु कौन पाई जीवी। आउ केबे एमती करबनी डोंट एवर डू दैट अगेन आउ केबे एमती करबनी। मो सह कौन पाई एमती कल व्हाई डिड यू डू दिस टू मी मो सह कौन पाई एमती कल व्हाई डिड यू डू दिस टू मी। मोर भी जीवार अच्छी आई हैव टू गो टू मोर भी जीवार अच्छी। जाई हेब नाई कैंट गो जाई हेब नाई कैंट गो। मोर किछि काम नाई आई हैव नो वर्क मोर किछि काम नाई। मु तुम साथी अच्छी आई एम विथ यू मु तुम साथी अच्छी आई एम विथ यू। तुम्हें व्यस्त अच्छ कि आर यू बिजी तुम्हें व्यस्त अच्छ कि आर यू बिजी। तुम्हें केबे आसिल व्हेन डिड यू कम तुम्हें केबे आसिल। तुम्हें यह केमती करिवो हाउ विल यू डू दिस तुम्हें यह केमती करिवो। बोतल खोल ओपन द बोतल खोल ओपन द बोतल। यह को केबे भी भूल नहीं डोंट एवर फॉरगेट इट यह को केबे भी भूल नहीं। आउ किछि नुहे नथिंग एल्स आउ किछि नुहे नथिंग एल्स। मु सेतिपई दुखित आई एम सॉरी फॉर दैट मु सेतिपई दुखित। तुम्हें घर अच्छ कि आर यू एट होम तुम्हें घर अच्छ कि आर यू एट होम। तुम ऊपर विश्वास नहीं डोंट ट्रस्ट यू तुम ऊपर विश्वास नहीं। मते ता भल लागबनी आई डोंट लाइक दैट मते ता भल लागबनी आई डोंट लाइक दैट। मु बाहर बसची आई एम सिटिंग आउटसाइड मु बाहर बसिची आई एम सिटिंग आउटसाइड। तांको आसिया कह टेल हिम टू कम तांको आसिया कह टेल हिम टू कम। मोर जानिबार हक अच्छी आई हैव ए राइट टू नो मोर जानिबार हक अच्छी। से घर को आसचंती ही हैज कम होम से घर को आसीचंती ही हैज कम होम। यह मोर प्रथम थर इट्स माय फर्स्ट टाइम यह मोर प्रथम थर इट्स माय फर्स्ट टाइम। ठीक समय आस कम ऑन टाइम ठीक समय आस।
ତୁମ ପରି କେହି ଜଣେ। ସମୱାନ୍ ଜଷ୍ଟ ଲାଇକ୍ ୟୁ। ସମୱାନ୍ ଜଷ୍ଟ ଲାଇକ୍ ୟୁ। ତୁମ ପରି କେହି ଜଣେ। ମୁଁ ତାଙ୍କୁ କହୁଛି। ଆଇ ଆମ୍ ଟେଲିଂ ହିମ୍। ଆଇ ଆମ୍ ଟେଲିଂ ହିମ୍। ମୁଁ ତାଙ୍କୁ କହୁଛି। ଆଇ ଆମ୍ ଟେଲିଂ ହିମ୍। ସେ ସେଠି ଅଛି। ହି ଇଜ୍ ଦେୟାର। ହି ଇଜ୍ ଦେୟାର। ସେ ସେଠି ଅଛି। ଏପରି କର ନାହିଁ। ଡୋଣ୍ଟ ଡୁ ଦ୍ୟାଟ୍। ଡୋଣ୍ଟ ଡୁ ଦ୍ୟାଟ୍। ଏପରି କର ନାହିଁ। ଡୋଣ୍ଟ ଡୁ ଦ୍ୟାଟ୍। କେତେ ଟଙ୍କା? ହାଉ ମଚ୍ ମନି? ହାଉ ମଚ୍ ମନି? କେତେ ଟଙ୍କା? ହାଉ ମଚ୍ ମନି? ଏହା କେତେ ଦୁର୍ଗନ୍ଧ? ହାଉ ଷ୍ଟିଙ୍କି ଇଟ୍ ଇଜ୍। ହାଉ ଷ୍ଟିଙ୍କି ଇଟ୍ ଇଜ୍। ଏହା କେତେ ଦୁର୍ଗନ୍ଧ। ବହୁତ ଦିନ ହେବ। ହାଭ୍ ଏ ଲଙ୍ଗ୍ ଡେ। ହାଭ୍ ଏ ଲଙ୍ଗ୍ ଡେ। ବହୁତ ଦିନ ହେବ। ମୁଁ ବହୁତ ଚେଷ୍ଟା କଲି। ଆଇ ଟ୍ରାଏଡ୍ ଏ ଲଟ୍। ଆଇ ଟ୍ରାଏଡ୍ ଏ ଲଟ୍। ମୁଁ ବହୁତ ଚେଷ୍ଟା କଲି। ଆଇ ଟ୍ରାଏଡ୍ ଏ ଲଟ୍। ଆଉ ଥରେ କର। ରିପିଟ୍ ଇଟ୍। ରିପିଟ୍ ଇଟ୍। ଆଉ ଥରେ କର। ରିପିଟ୍ ଇଟ୍। ସେ ଲୋକ ଜଣକ କିଏ? ହୁ ଇଜ୍ ଦ ମ୍ୟାନ୍? ହୁ ଇଜ୍ ଦ ମ୍ୟାନ୍? ସେ ଲୋକ ଜଣକ କିଏ? ହୁ ଇଜ୍ ଦ ମ୍ୟାନ୍? ଏହିପରି। ଲାଇକ୍ ଦିସ୍। ଲାଇକ୍ ଦିସ୍। ଏହିପରି। ଲାଇକ୍ ଦିସ୍। ଶେଷରେ। ଆଟ୍ ଦି ଏଣ୍ଡ। ଆଟ୍ ଦି ଏଣ୍ଡ। ଶେଷରେ। ଆଟ୍ ଦି ଏଣ୍ଡ। କିଏ କ'ଣ କରିବ? ହୁ ୱିଲ୍ ଡୁ ହ୍ୱାଟ୍? ହୁ ୱିଲ୍ ଡୁ ହ୍ୱାଟ୍? କିଏ କ'ଣ କରିବ? ହୁ ୱିଲ୍ ଡୁ ହ୍ୱାଟ୍? କେତେବେଳେ ଶୋଇବା? ହ୍ୱେନ୍ ଟୁ ସ୍ଲିପ୍। ହ୍ୱେନ୍ ଟୁ ସ୍ଲିପ୍। କେତେବେଳେ ଶୋଇବା? ହ୍ୱେନ୍ ଟୁ ସ୍ଲିପ୍। ବେଶୀ ପଇସା ନୁହଁ। ନଟ୍ ମଚ୍ ମନି। ନଟ୍ ମଚ୍ ମନି। ବେଶୀ ପଇସା ନୁହଁ। ନଟ୍ ମଚ୍ ମନି। ବସ୍ରୁ ଓହ୍ଲାଅ। ଗେଟ୍ ଅଫ୍ ଦି ବସ୍। ଗେଟ୍ ଅଫ୍ ଦି ବସ୍। ବସ୍ରୁ ଓହ୍ଲାଅ। ଗେଟ୍ ଅଫ୍ ଦି ବସ୍। ତାଙ୍କୁ ବାହାରକୁ ଡାକିଦିଅ। କଲ୍ ହିମ୍ ଆଉଟ୍। କଲ୍ ହିମ୍ ଆଉଟ୍। ତାଙ୍କୁ ବାହାରକୁ ଡାକିଦିଅ। ଆଜି ଏକ ସୁନ୍ଦର ଦିନ। ଟୁଡେ ଇଜ୍ ନାଇସ୍ ଡେ। ଟୁଡେ ଇଜ୍ ନାଇସ୍ ଡେ। ଆଜି ଏକ ସୁନ୍ଦର ଦିନ। ଟୁଡେ ଇଜ୍ ନାଇସ୍ ଡେ। ଆଜି ବହୁତ ଥଣ୍ଡା। ଟୁଡେ ଇଜ୍ ଭେରି କୋଲ୍ଡ। ଟୁଡେ ଇଜ୍ ଭେରି କୋଲ୍ଡ। ଆଜି ବହୁତ ଥଣ୍ଡା। ଟୁଡେ ଇଜ୍ ଭେରି କୋଲ୍ଡ। କେତେ ଦୂର? ହାଉ ଫାର୍? ହାଉ ଫାର୍? କେତେ ଦୂର? ହାଉ ଫାର୍? ମ୍ୟାଚ୍ କେବେ ଆରମ୍ଭ ହେଲା? ହ୍ୱେନ୍ ଡିଡ୍ ଦ ମ୍ୟାଚ୍ ଷ୍ଟାର୍ଟ? ହ୍ୱେନ୍ ଡିଡ୍ ଦ ମ୍ୟାଚ୍ ଷ୍ଟାର୍ଟ? ମ୍ୟାଚ୍ କେବେ ଆରମ୍ଭ ହେଲା? ଚାରିଆଡ଼େ ଦେଖ। ଲୁକ୍ ଆରାଉଣ୍ଡ। ଲୁକ୍ ଆରାଉଣ୍ଡ। ଚାରିଆଡ଼େ ଦେଖ। ଲୁକ୍ ଆରାଉଣ୍ଡ। ସମସ୍ତେ କେମିତି ଅଛନ୍ତି? ହାଉ ଇଜ୍ ଏଭ୍ରିୱାନ୍? ହାଉ ଇଜ୍ ଏଭ୍ରିୱାନ୍? ସମସ୍ତେ କେମିତି ଅଛନ୍ତି? ହାଉ ଇଜ୍ ଏଭ୍ରିୱାନ୍? ତୁମେ କେଡ଼େ ବୋକା? ହାଉ ଫୁଲିଶ୍ ୟୁ ଆର୍? ହାଉ ଫୁଲିଶ୍ ୟୁ ଆର୍? ତୁମେ କେଡ଼େ ବୋକା? ହାଉ ଫୁଲିଶ୍ ୟୁ ଆର୍? ବିଶ୍ୱାସ କର ବା ନ କର। ବିଲିଭ୍ ଇଟ୍ ଅର୍ ନଟ୍। ବିଲିଭ୍ ଇଟ୍ ଅର୍ ନଟ୍। ବିଶ୍ୱାସ କର ବା ନ କର। ବିଲିଭ୍ ଇଟ୍ ଅର୍ ନଟ୍। ତରବର ହୁଅ ନାହିଁ। ଡୋଣ୍ଟ ବି ହାଷ୍ଟି। ଡୋଣ୍ଟ ବି ହାଷ୍ଟି। ତରବର ହୁଅ ନାହିଁ। ଏହାର ଅର୍ଥ କ'ଣ? ହ୍ୱାଟ୍ ଡଜ୍ ଇଟ୍ ମିନ୍? ହ୍ୱାଟ୍ ଡଜ୍ ଇଟ୍ ମିନ୍? ଏହାର ଅର୍ଥ କ'ଣ? ହ୍ୱାଟ୍ ଡଜ୍ ଇଟ୍ ମିନ୍? ମୋର ଆଗରୁ ଥିଲା। ଆଇ ଅଲରେଡ଼ି ହ୍ୟାଡ଼୍। ଆଇ ଅଲରେଡ଼ି ହ୍ୟାଡ଼୍। ମୋର ଆଗରୁ ଥିଲା। ସେ ଗଲାଣି। ହି ଇଜ୍ ଗନ୍। ହି ଇଜ୍ ଗନ୍। ସେ ଗଲାଣି। ହି ଇଜ୍ ଗନ୍। ବସ୍ରେ ଯାଅ। ଗୋ ବାଇ ବସ୍। ଗୋ ବାଇ ବସ୍। ବସ୍ରେ ଯାଅ। ଗୋ ବାଇ ବସ୍। ଏଇ କାର୍ଟା କାହାର? ବା ଏଇ କାର୍ କାହାର? ହୁଜ୍ କାର୍ ଇଜ୍ ଦିସ୍? ହୁଜ୍ କାର୍ ଇଜ୍ ଦିସ୍? ଏଇ କାର୍ କାହାର?
ଆମେ କେବେ ଯିବା? When will we go? When will we go? ଆମେ କେବେ ଯିବା? When will we go? ସେମାନେ ଯାଉଛନ୍ତି। They are going. They are going. ସେମାନେ ଯାଉଛନ୍ତି। They are going. ଏହାକୁ ଆମକୁ ଦିଅ। Give it to us. Give it to us. ଏହାକୁ ଆମକୁ ଦିଅ। Give it to us. ମୁଁ ଟିକେ ବ୍ୟସ୍ତ ଅଛି। I am little busy. I am little busy. ମୁଁ ଟିକେ ବ୍ୟସ୍ତ ଅଛି। I am little busy. ତାଙ୍କୁ ଏଠାକୁ ଡାକ। Call him here. Call him here. ତାଙ୍କୁ ଏଠାକୁ ଡାକ। Call him here. ମୁଁ ପୂଜା କରୁଛି। I am worshipping. I am worshipping. ମୁଁ ପୂଜା କରୁଛି। I am worshipping. ମୋତେ ଦୋଷ ଦିଅନି। Don't blame me. Don't blame me. ମୋତେ ଦୋଷ ଦିଅନି। Don't blame me. ତ ଫ୍ରେଣ୍ଡସ୍, ଯଦି ଭିଡ଼ିଓଟା ଆପଣଙ୍କୁ ଭଲ ଲାଗିଛି ତାହେଲେ ଲାଇକ୍ କରି ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ। ରହୁଛି। ଥ୍ୟାଙ୍କ ୟୁ।